ཕུན་ཚོགས་དགེ་ལེགས་བྱེ་བ་བསྐྲུན་པའི་སྐུ། མཐའ་ཡས་འགྲོ་བའི་རེ་བ་སྐོང་བའི་གསུང་། མ་ལུས་ཤེས་བྱ་ཇི་བཞིན་གཟིགས་པའི་ཐུགས། ཤཱཀྱའི་གཙོ་བོ་དེ་ལ་མགོས་ཕྱག་འཚལ། ཕྲ་ཞིང་མཛངས་ལ་ཞིབ་པའི་བློ་གྲོས་ཀྱིས། རིག་པའི་རྗེས་འབྲང་རྒྱལ་བའི་གསུང་རབ་དོན། མ་ལུས་ཁོང་དུ་ཆུད་ན་འགྲོ་བ་ཡི། རྨོངས་པའི་མུན་པ་སེལ་བར་བྱིན་གྱིས་རློབས། ཨེ་ནེ་སོང་པ་སང་ན་ད་དེ་རིང་ངི་དེ་ནེ་ག་ང་དང་བཤེས་པའི་སྤྲིངས་ཡིག་གི་དེ་ནེ་སློབ་ཚན་པོ་ཞུས་ན། ཨེ་ནེ་སློབ་ཚན་ག་ཁེ་ཏེ་ན་ཨེ་ནེ་ཤོ་ལོ་ཀ་དེ་ནེ་ད་61པ་སླེབས་ཏེ་ཡོད། སོང་པ་སང་ན་ད་ཤོ་ལོ་ཀ་61པའི་ནང་ཅི་གསུངས་ཏེ་འདུག་ཞུས་ན། མཐུན་པར་གྱུར་པའི་ཡུལ་ན་གནས་པ་དང་། སྐྱེས་བུ་དམ་པ་ལ་ནི་བརྟེན་པ་དང་། བདག་ཉིད་ལེགས་སྨོན་སྔོན་ཡང་བསོད་ནམས་བགྱིས། འཁོར་ལོ་ཆེན་པོ་བཞི་ནི་ཁྱེད་ལ་མངའ། ཟེར་ཏེ་གསུངས་ཏེ་འདུག་ཨ་ལེ། ད་དེ་ཀ་ན་ཅི་གསུངས་ཏེ་ནོག་ཟེར་ན། ཨེ་ནེ་ག་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་ཨེ་ནེ་རྒྱལ་པོ་བདེ་སྤྱོད་བཟང་པོ་གཙོས་པའི་ཨེ་ནེ་ད་དཔལ་མགོན་འཕགས་པ་ཀླུ་སྒྲུབ་ཀྱི་རྗེས་སུ་འབྲངས་པའི་རྗེས་འབྲངས་པ་ཚང་མ་ལ། ཡང་མེན་ན་ང་དང་ཚང་མ་ལ་ཨེ་ནེ་བདེན་པ་ད་ཅི་གསུངས་ཏེ་ནོག་ཟེར་ན། ཨེ་ནེ་ད་དག་ས་ཨེ་ནེ་ངེ་ཅག་ཨེ་ནེ་འཁོར་ལོ་བཞི་དང་ལྡན་ཏེ་འདུག་ཟེར་ཏེ་ནོག་ཧ་ལེ། འཁོར་ལོ་བཞི་དང་ལྡན་ཏེ་འདུག། དེ་འཁོར་ལོ་བཞི་དང་ལྡན་མཁན་པོ་ཁེ་ཏེ་ན་ཨེ་ནེ་གོད་ལ་ཆ་མ་བཅུག་འཕྲོ་བརླག་མ་བཏང་ཟེར་ཏེ་ནོག་ཧ་ལེ། སོང་པ་སང་ན་ད་མདོར་བསྡུ་ན་ཨེ་ནེ་འཁོར་ལོ་བཞི་དང་ལྡན་ཏེ་འདུག་ཟེར་ན་པོ་ཅིག་ངེ་ཅག་ཁྱད་ཆོས་བཞི་ཚང་སྟེ་འདུག་ཟེར་ཏེ་ནོག་ཨ་ལེ། ཁྱད་ཆོས་བཞི་ཚང་སྟེ་འདུག། འོ་དེ་ཁྱད་ཆོས་བཞི་ཚང་སྟེ་ཡོད་ན་འོ་དེ་ཁྱད་ཆོས་བཞི་ཚང་མཁན་ནི་མི་ཀུན་ལ་ནི་ཨེ་ནེ་ཐར་པ་དང་ཐམས་ཅད་མཁྱེན་པའི་ཨེ་ནེ་གོ་འཕང་སྒྲུབ་ཅེས་སི་ཨེ་ནེ་ག་ད་རྐྱེན་ན་མ་སོང་ན་ཚང་མ་ཡོད་དེ་ནོག། ཐར་པ་དང་ཐམས་ཅད་མཁྱེན་པ་གོ་འཕང་ཐོབ་ཅེས་སི་ང་དང་རང་ཐབས་ལ་བརྩོན་ན་ཨེ་ནེ་གོ་སྐབས་ཆ་ཚང་ཡོད་དེ་ནོག་གསུངས་ཏེ་ནོག་ད། ཧ་ལེ། ད་སོང་པ་སང་ན་འོ་ན་ཐར་པ་དང་ཐམས་ཅད་མཁྱེན་པ་གོ་འཕང་ཐོབ་ཅེས་སི་ཨེ་ནེ་རྐྱེན་ཆ་ཚང་ཡོད་མཁན་ཅིག་དག་ས་ང་དང་ཨེ་ནེ་ག་འོ་ན་འདི་ཟུག་ཁྱད་ཆོས་དང་ལྡན་པའི་ཨེ་ནེ་འཁོར་ལོ་བཞི་ཟེར་ནའང་འདྲ་ཨེ་ནེ་ཁྱད་ཆོས་བཞི་ཨེ་ནེ་ག་ཟུག་ག་ཟུག་ཞིག་ཨིན་ནོག་ཅི་ཅི་ཨིན་ནོག་ཟེར་ན་པོ་ཅིག་ཨེ་ནེ་དག་ས་དེ་ཀ་ན་མཐུན་པར་གྱུར་པའི་ཡུལ་ན་གནས་པ་དང་ཟེར་ན་པོ་ཅིག་ཁྱད་ཆོས་དང་པོ་ནོག། སྐྱེས་བུ་དམ་པ་ལ་ནི་བརྟེན་པ་དང་ཟེར་ན་པོ་ཅིག་ཁྱད་ཆོས་གཉིས་པ་ནོག། བདག་ཉིད་ལེགས་སྨོན་ཟེར་ན་པོ་ཅིག་ཁྱད་ཆོས་གསུམ་པ་ཨིན་ནོག། སྔོན་ཡང་བསོད་ནམས་བགྱིས་ཟེར་ན་པོ་ཅིག་ཁྱད་ཆོས་བཞི་པའོ་གསུངས་ཏེ་ནོག། ཧ་ལེ། སོང་པ་སང་ན་ད་སྔོན་ཡང་བསོད་ནམས་བགྱིས། འཁོར་ལོ་ཆེན་པོ་བཞི་ནི་ཁྱོད་ལ་མངའ་ཟེར་ན་པོ་ཅིག། འོ་ད་དེ་ལྟ་བུའི་ཁྱད་ཆོས་བཞི་པོ་ཁེ་ཏེ་ན་ཨེ་ནེ་རྒྱལ་པོ་ཁྱོད་རང་ཨེ་ནེ་ལྡན་ཏེ་འདུག། མངའ་སྟེ་འདུག་ཟེར་ཏེ་མངའ་བ་ཟེར་ན་ལྡན་པའམ་ཡོད་པའི་དོན་ཨིན་ནོག། ཡང་མེན་ན་ང་དང་ཚང་སྟེ་འདུག། ཡོད་ཉེ་རང་འདུག། འོ་ཉེ་རང་ལྡན་ཏེ་འདུག་གསུངས་ཏེ། སྐྱོད་ད་ལེ། ད་དེ་འཁོར་ལོ་དཔེ་ཡ་བོར་ཏེ་ནོག། ཨེ་ནེ་ང་དང་དཔེ་སྟིང་ན་ཞུན། ད་སོང་པ་སང་ན་ད་དག་ས་ང་དང་ཚང་མ་ལ་འོ་ན་ཅི་ཅི་ལྡན་ཏེ་འདུག་ཟེར་ན་པོ་ཅིག། ཨེ་ནེ་ག་མཐུན་པར་གྱུར་པའི་ཡུལ་ན་གནས་པ་དང་ཟེར་ན་པོ་ཅིག་ཁྱད་ཆོས་དེ་ནི་ཆོས་སྤྱོད་པའི་ཨེ་ནེ་མཐུན་རྐྱེན་དང་ལྡན་པ། ཡང་མེན་ན་ཆོས་སྤྱོད་སའི་མཐུན་རྐྱེན་ཡོད་སའི་ཡུལ་ན་ངེ་ཅག་འདུག་སྟེ་འདུག། ངེ་ཅག་ཆོས་སྤྱོད་སའི་ཨེ་ནེ་མཐུན་རྐྱེན་ཚང་མ་ཡོད་སའི་ཡུལ་ལ་ངེ་ཅག་སྐྱེས་ཏེ་འདུག་ཟེར་ཏེ་ནོག། ད་ཨིན་ན་ཨིན་ནོག་ལེ། རྒྱལ་པོ་བདེ་སྤྱོད་བཟང་པོའང་སྐབས་དེ་དུས་འོ་ཁོང་རང་ཆོས་མཛད་ན་ཨེ་ནེ་ཆོས་སྤྱོད་སའི་ཨེ་ནེ་ཡུལ་ན་གནས་ཏེ་ནོག་ལེ། དུས་རྒྱུན་ན་ང་དང་ཨེ་ནེ་དལ་བ་བརྒྱད་དང་འབྱོར་བ་10་ཚང་ཟེར་ཙ་ན་ཨེ་ནེ་ག་ཆོས་ག་གང་དུ་གནས་པའི་ཨེ་ནེ་ཞིང་ས་ཀྱད་དེར་ཡང་མེན་ན་གནས་དེར་ཨེ་ནེ་ང་དང་ཆོས་བྱེད་པའི་ང་དང་དུས་རྒྱུན་ན་ཞུ་ཅ་མེད་ན་ལེ། ཧ་ལེ་རང་འབྱོར་ལྔ་དང་གཞན་འབྱོར་ལྔ་ཟེར་ན་པོ་ཅིག་གཞན་འབྱོར་ལྔ་པོ་ཁེ་ཏེ་ན་འོ་ནི་ཡུལ་དང་དེ་ནེ་ད་ཕྱིའི་རྐྱེན་ལ་རག་ལས་མཁན་པའི་སྐོར་ལ་གསུངས་ཏེ་ནོག་ལེ། འོ་ད་མཐུན་པར་གྱུར་པའི་ཡུལ་ན་གནས་པ་ཟེར་ན་བདེན་པའི་ཨེ་ནེ་མཐུན་པར་གྱུར་པའི་ཡུལ་ན་གནས་པ་ག་ཟུག་ཡོད་ཀྱག་ཟེར་ན་ཨེ་ནེ་ག་གང་དུ་གནས་པའི་ག་ཁེ་ཏེ་ན་གནས་དེར་ཧ་ལེ་ཨེ་ནེ་ག་འཕགས་ལམ་སྐྱེད་པ་དང་མཐུན་པ་ཟེར་ན་མཐུན་པར་གྱུར་པའི་ཡུལ་ན་གནས་པ་ཟེར་ན་མཐུན་པ་ཅི་མཐུན་པ། འཕགས་པའི་ལམ་སྐྱེད་པ་དང་རྗེས་སུ་མཐུན་པའི་ཡུལ་ན་གནས་པ། ཡང་མེན་ན་ཆོས་རྣམ་པར་དག་པ་སྒྲུབ་ཅེས་དང་མཐུན་པར་གྱུར་པའི་ཡུལ་ན་གནས་པ། སྐྱོད་ད་ལེ། ད་དེ་ཡོད་པ་སང་ན་ཆོས་རྣམ་པར་དག་པ་སྒྲུབ་སའི་མཐུན་པར་གྱུར་པའི་ཡུལ་ན་གནས་པ་ཟེར་ན་པོ་ཅིག་གང་དུ་གནས་པའི་ས་ཀྱད་དེ་རུ་ཨེ་ནེ་ནང་པ་སངས་རྒྱས་པའི་ཨེ་ནེ་ཆོས་རྣམ་པར་དག་པ་སྒྲུབ་སའི་ཨེ་ནེ་རྒྱུ་རྐྱེན་ཆ་ཚང་ཡོད་མཁན་ཅིག། འོ་དཔེར་ན་ང་དང་ལ་དྭགས་ཙོགས་ཤིག་ཡིན་ན་ཨེ་ནི་ལ་དྭགས་ལ་ཡོང་སྤྱི་ཡོངས་ཀྱི་ཆ་ན་ཨེ་ནི་ང་ག་ཁེ་ཏེ་ན་ང་དང་ཡུལ་སོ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 ་ནང་དཔེ་བོར་ན་ཡང་ཨེ་ནི་ཡམ་དོན་ལ་ཡོད་མཁན་ཚང་མ་ནང་པ་སངས་རྒྱས་པའི་ཆོས་ལུགས་ལ་བརྟེན་མཁན། ཡང་ང་ཏང་རང་ངི་སྤྱོད་རང་ང་དེ་ནི་འདོད་པ་དང་བསམ་བློ་དང་ཆོས་སྤྱོད་ཅེས་སི་གོ་སྐབས་པོའང་ཁེ་ཏེ་ན་ཚང་མ་ཡོད་མཁན་ཅིག། མ་ཟད་ཕི་ལོག་གི་ཡུལ་ན་ང་ཏང་དཔེར་ན་དགོན་པ་དང་འོ་དེ་ན་ཙོགས་ལ་ང་ཏང་དེ་ནི་ག་ཚོགས་བསོད་ནམས་བསགས་སའི་ཕྱག་དང་མཆོད་མེ་ཕུལ་སའི་སྐུ་གསུང་ཐུགས་རྟེན་དང་འོ་དེ་ནི་ཉེ་འཁོར་གྱི་མི་ཚང་མ་ཁེ་ཏེ་ན་ཆོས་ལ་སྐུལ་མ་ཅོ་མཁན་དང་། སྐུལ་མ་ཙམ་མ་ཟད་ང་ཏང་ཆོས་ཅོ་ན་ཁོང་ཚང་མ་སང་ང་ཏང་རོགས་ཅོ་མཁན་དང་། འོ་ད་དཔེར་ན་ཆོས་ཅོ་མཁན་ནི་མི་ལ་དད་པ་དང་གུས་ཞབས་ཅོས་ཏེ་ཆེ་མཐོང་ཡོད་མཁན་ནི་ཡུལ་ཅིག་ནས་ཡོད་པ་སང་ན་འོ་ད་ང་ཏང་ཚང་མ་བདེན་པ་ག་ཆོས་སྤྱོད་པའི་རྐྱེན་དང་རྒྱུ་དང་ལྡན་པའི་མཐུན་པར་གྱུར་པའི་ཡུལ་ན་གནས་ཏེ་ནོག་གསུངས་ཏེ་ནོག། སྐྱོད་ད་ལེ་ཁྱད་ཆོས་དང་པོ། ད་ཁྱད་ཆོས་གཉིས་པའི་ཀ་ཅི་གསུངས་ཏེ་སྐྱེས་བུ་དམ་པ་ལ་ནི་བརྟེན་པ་དང་གསུངས་ཏེ་འདུག་ག་ལེ། འོ་ད་སྐྱེས་བུ་དམ་པ་ལ་བརྟེན་པ་ཟེར་ན་ང་ཏང་དེ་ནི་ད་ང་ཏང་སྐྱེས་བུ་དམ་པ་ལ་རང་གི་དགེ་བའི་བཤེས་གཉེན་ལ་བརྟེན་ན་བརྟེན་ས་ཡོད་མཁན་ཅིག། དགེ་བའི་བཤེས་གཉེན་མ་ན་མི་ཐོབ་ས་མེད་མཁན་ཅིག། འོ་ད་དེ་ཁྱད་ཆོས་གཉིས་པ་ལ་ཅི་ཡ་བོར་ཏེ་ནོག་ཟེར་ན་ག་དགེ་བའི་བཤེས་གཉེན་པོ་ཁེ་ཏེ་ན་གང་སུ་ཞིག་གིས་དགེ་བའི་བཤེས་གཉེན་བསྟེན་ན། ཧ་ལེ། འོ་རང་ང་ཆོས་ན་རྣམ་པར་དག་པ་བསླབ་མཁན་ནི་དགེ་རྒན་ཅིག་བསྟེན་ན་དེ་ཀ་ན་ང་ཏང་ཕན་ཐོགས་པོ་ཅི་ཡོང་ཡོད་ཀྱག་ཟེར་ན། རང་ངི་སྐྱོན་ཚང་མ་སེལ་ཉན་ཡོད་ཀྱག། ཡོན་ཏན་མང་པོ་འཕེལ་ཏེ་ཡོང་ཡོད་ཀྱག། ཁོ་ཨིན་ན་ཨིན་ནོག། ད་ང་ག་དགེ་བའི་བཤེས་གཉེན་ཅིག་ཡང་མེད་ན་ང་ཏང་དགེ་རྒན་ཅིག་ཡང་མེད་ན་ང་ཏང་རང་གི་དྲིན་ཅན་རྩ་བའི་བླ་མ་ལ་བསྟེན་མཁན་ནི་མི་ཞིག་ཨིན་ན་དེ་བླ་མ་སམ་དེ་དགེ་བའི་བཤེས་གཉེན་པོ་ཁེ་ཏེ་ན་ང་ཏང་ཁ་ཏ་ལམ་སྟོན་མཛད་དེ་ཀྱག། འོ་འདི་ངུན་འདི་ངུན་ནི་མི་དགེ་བ་ཨིན་ནོག་ཧེ། འདི་ངུན་ནི་མ་ཅོ། གལ་ཏེ་འདི་ངུན་ཅོ་ན་ང་ཏང་གྱོང་ཕོག་ཆ་ནོག། ང་ཏང་སྡུག་བསྔལ་ཡོང་ཆ་ནོག་ཟེར་ཅིག་འོ་ཟུག་གི་ཁ་ཏ་ལམ་སྟོན་མཛད་དེ་ཀྱག། ཡང་ཕྱོགས་འདི་དང་འདི་ཧ་ལེ་ང་ཏང་ཚོགས་བསོད་ནམས་ཟེར་ར་ཙོགས་དགེ་བ་ཟེར་ར་ཙོགས་སློབ་སྦྱོང་ཟེར་ར་ཙོགས་བསྙེན་གནས་སྨྱུང་ར་ཙོགས་འོ་འདི་ངུན་ངེས་པར་དུ་ཅོ་དགོས་ཏེ་ནོག་ཧེ། འདི་ཡ་བསྟེན་ན་ཅི་ཟེར་ན་ང་ཏང་ཚོགས་བསོད་ནམས་བསགས་ཀྱག། ཚོགས་བསོད་ནམས་བསགས་ན་འོ་ཚེ་འདི་ལ་ཡང་ཚེ་རིང་བ་དང་ནད་མེད་པ་དང་ལོངས་སྤྱོད་ཕུན་སུམ་ཚོགས་པ་ཡོང་བར་མ་ཟད་སྐྱེ་བ་ཕྱི་མ་རྣམས་སུ་ཡང་འོ་ད་རུང་དུ་བ་སང་ཚ་ལྷག་པའི་ད་རུང་དུ་བ་སང་དྲག་གི་ཡུལ་དུ་སྐྱེ་ཅེས་དང་དེ་ན་སྐྱེས་ཏེ་སྟིང་ན་བདེན་པ་ཆོས་རྣམ་པར་དག་པ་བསྒྲུབས་ཏེ་ལམ་གོང་མ་ན་གོང་མ་གང་མཐོ་རུ་ན་མཐོ་རུ་སོང་སྟེ་མཐར་ཐུག་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་ཅེས་ཡོང་ཡོད་ཀྱག་ཟེར་ཏེ་ལམ་སྟོན་མཛད་དང་པོ་ཅིག་ང་ཏང་དེ་ཀ་ན་ཙམ་ཉན་འགྲུལ་ལན་པོ་ཅིག་འོ་ད་དེ་ཀ་ན་ང་ཏང་ཅི་ཡོང་ཡོད་ཀྱག་ཟེར་ན་ཁེ་མང་པོ་ཅིག་ཐོབ་ཡོད་ཀྱག། ཁེ་ཅི་ཐོབ་ཡོད་ཀྱག་ཟེར་ན་རང་གི་ཡོན་ཏན་མང་པོ་ཞིག་གོང་དུ་འཕེལ་ཡོད་ཀྱག། སྐྱོན་དང་ཉེས་པའི་ཚོགས་མང་པོ་ཞིག་ང་ཏང་སྤང་ཉན་ཡོད་ཀྱག། དཔེར་ན་ང་ཏང་ཁ་ཏ་ལམ་སྟོན་ཅོ་མཁན་ཅིག་མེད་ན་དགེ་བ་ག་ནོག་མི་དགེ་བ་ག་ནོག་ང་ཏང་མ་ཤེས་ན་དེའོ་ང་ཏང་སྤང་བྱ་ག་སྤང་བྱ་སི་རིགས་ནོ་སྤང་ང་མ་ནོག། ག་ཉམས་སུ་བླང་བྱ་སི་རིགས་ནོ་ཉམས་སུ་ལེན་ན་མི་ནོག་པ། འོ་ད་དགེ་བའི་བཤེས་གཉེན་ཅིག་ཕྲད་དེ་དགེ་བའི་བཤེས་གཉེན་ཅིག་དང་ཐུག་སྟེ་ཁོང་ངི་ཁ་ཏ་ལམ་སྟོན་མཛད་དང་པོ་ཅིག་ད་དེ་ཀ་ན་ཁེ་ཏེ་ན་ང་ཏང་ཅི་བྱེད་ཀྱག་ཟེར་ན་འོ་ད་བདེན་པ་ཉེས་པའི་ཕྱོགས་སེལ་ཅིང་ཡོན་ཏན་གྱི་ཕྱོགས་གོང་དུ་འཕེལ་ཡོད་ཀྱག། སོང་པ་སང་ན་ག་ང་སྐྱེས་བུ་དམ་པ་ལ་ནི་བརྟེན་པ་དང་ཟེར་པོ་ཅིག་འོ་ད་བདེན་པའི་ང་ཏང་དགེ་བའི་བཤེས་གཉེན་ག་ཟུག་ཞིག་བསྟེན་ན་ཡང་དེ་ཡང་སྔན་ལ་ཞུ་མཁན་ནང་ཙོགས་ལ་ཚད་ལྡན་ཅིག་བསྟེན་དགོས་ཤེས་པོ་ཁེ་ཏེ་ན་ཁག་ཅན་ཆེད་ཀྱག། ཅི་ཟེར་ན་དག་ས་འདི་ན་ལྟོས་སོང་སྟོ། སྐྱེས་བུ་དམ་པ་ལ་ནི་བརྟེན་པ་དང་ཟེར། སྐྱེས་བུ་དམ་པ་ཟེར་པོ་ཅིག་འོ་ད་རང་ཉིད་ག་བདེན་པ་སློབ་སྦྱོང་ཚད་དང་ལྡན་པ་ཅིག་ཡོད་ད་མ་ཟད་སློབ་སྦྱོང་ཚད་དང་ལྡན་པའང་རང་ཉིད་ཀྱི་ལག་ལེན་ཅོ་མཁན་ཅིག་ཉམས་སུ་ལེན་མཁན་ཅིག་ཁ་ན་བཤད་པ་ཙམ་མ་ཡིན་མཁན་ཅིག་འོ་དེ་ནི་ཁ་དང་དོན་མཐུན་མཁན་ཅིག་འོ་དེ་ན་ཡང་རང་ཉིད་ལ་ཆོས་ཀྱི་གོ་རྟོགས་དང་ཆོས་ཀྱི་རྣམ་གཞག་ཤེས་ཏེ་ཤེས་མཁན་པོ་ཉམས་སུ་ལེན་མཁན་ཅིག་འོ་ཟུག་ཞིག་དགོས་ས་ནོག་མ་གཏོགས་ད་ང་ཏང་དཔེར་ན་ང་དེ་སྔན་ལ་མ་ཞུས་ས་ག་ཁེ་ཏེ་ན་དགེ་བའི་བཤེས་གཉེན་མཚན་ཉིད་ཚང་བ་ཞིག་གི་རྗེས་སུ་བཟུང་བར་ཤོག་ཟེར་སྨོན་ལམ་བཏབ་འདུག་མ་གཏོགས་ང་ཏང་ཡང་ད་ཡིན་ལ་མིན་ལ་ཞིག་ལབ་ན་བར་བར་ལ་ང་ཏང་འོ་ཟུག་གོ་ལོག་ཡོང་བ་ཀྱག། སོང་པ་སང་ན་སྐྱེས་བུ་དམ་པ་ལ་ནི་བརྟེན་པ་དང་ཟེར་པོ་ཅིག་ད་དག་ས་ང་ཏང་ཁྱད་ཆོས་དང་པོའང་ཚང་སྟེ་ཡོད་དེ་ནོག། གཉིས་པའང་ཚང་སྟེ་ཡོད་དེ་ནོག། ད་གསུམ་པའི་ཀ་ཁེ་ཏེ་ན་ཅི་གསུངས་ཏེ་འདུག་ཟེར་ན་སྐྱེས་བུ་བདག་ཉིད་ལེགས་སྨོན་ཟེར་ཏེ་འདུག་ག་ལེ། འོ་ད་བདག་ཉིད་ལེགས་སྨོན་ཟེར་རན་པོ་ཅིག་དག་ས་ང་ཏང་ཧ་ལེ་དེ་ནས་ག་ལེགས་པར་སྨོན་པ་ཟེར་ན་ཅི་ཟེར་ན་བསམ་པ་དགེ་བ་དང་སྦྱོར་བ་ཡང་ང་ཏང་དགེ་བའི་ཕྱོགས་ལ་སྒྲུབ་ན་སྒྲུབ་པའི་གོ་སྐབས་ཆ་ཚང་ཡོད་མཁན་ཅིག། འོ་ང་ཏང་དཔེར་ན་དག་ས་ང་ཏང་བདག་ཉིད་ལེགས་སྨོན་ཟེར་རན་པོ་ཅིག་ཧ་ལེ་ང་ཏང་དག་ས་དགེ་བའི་བསམ་བློ་འཁོར་མཁན་ཅིག། འོ་བདེན་པ་ཆོས་རྣམ་པར་དག་པ་སྒྲུབ་དགོས་ཤེས་ཨིན་ནོག་བསམ་སྟེ་བསམ་བློ་ནང་དེ་ཚང་མ་ཁེ་ཏེ་ན་ང་ཏང་འཁོར་ཡོད་མཁན་ཅིག། དེ་ཚང་མ་ང་ཏང་འཁོར་ཉན་ཅེས་ཤིག། འོ་སོང་པ་སང་ན་བསམ་པ་དགེ་བ་དང་སྦྱོར་བས་ཧ་ལེ་དེ་ནི་སྦྱོར་བས་ཀྱང་ང་ཏང་དེ་ད་ཐར་པ་དང་ཐམས་ཅད་མཁྱེན་པའི་ལམ་ལ་སོགས་པ་ག་ཆོས་དགེ་བ་ལ་སོགས་པ་སྒྲུབ་པའི་ནུས་པའང་ཡོད་མཁན་ཅིག། གོ་སྐབས་ཡང་ཡོད་མཁན་ཅིག། སོང་པ་སང་ན་ཅི་སོང་བདག་ཉིད་ལེགས་སྨོན་ཟེར་མཁན་པོ་དེ་ནོག་ད། ད་དེར་མ་ཟད་སྔོན་ཡང་བསོད་ནམས་བགྱིས་ཟེར་ན་པོ་ཅིག་འོ་དེ་ནི་སྔར་ད་བཞི་པའོ་ནོ་ཁྱད་ཆོས་བཞི་པའོ། ཧ་ལེ་སྔར་དེ་ནི་བསོད་ནམས་བསགས་པའི་དབང་གིས་དག་ས་ང་དང་རྟེན་བཟང་པོ་ཞིག་ཐོབ། ཧ་ལེ་འོ་སྔར་བསོད་ནམས་བསགས་པའི་མཐུ་ལ་འབྱུང་བས་དག་ས་ང་དང་ལུས་རྟེན་བཟང་པོ་ཞིག་ཐོབ། ཨེ་ནི་དགེ་བའི་བཤེས་གཉེན་དང་འཕྲད། མཐུན་པར་གྱུར་བའི་ཡུལ་ན་གནས། འོ་ཟུག་གི་ཁྱད་ཆོས་མང་པོ་ཞིག་ཚང་བར་མ་ཟད་མ་འོངས་པ་ན་ཡང་འདི་ཟུག་ཡོང་ཅེས་སི་ཨེ་ནི་ཡང་དགེ་ཚོགས་བསོད་ནམས་བསགས་ཅེས་དགེ་བ་དགེ་སྦྱོར་བསགས་ཅེས་སི་ང་དང་རྐྱེན་མང་པོ་ཞིག་དག་ས་བཅོ་ན་ཨེ་ནི་ང་དང་བཅོ་ཉན་ཅེས་སི་གོ་སྐབས་ཡོད་པ་སང་ན་འོ་ད་ང་དང་དག་ས་ཅི་ཚང་སྟེ་འདུག་ཟེར་ན་འོ་དེ་ནི་ག་སྔོན་ཡང་བསོད་ནམས་བགྱིས་ཟེར་ན་སྔོན་བསོད་ནམས་བསགས་པའི་དབང་གིས་འོ་དེ་ནི་དག་ས་འདི་ཀ་དལ་འབྱོར་གྱི་མི་ལུས་རིན་པོ་ཆེ་ཐོབ། དབང་པོ་ཐམས་ཅད་ཡོངས་སུ་ཚང་། འོ་ཐེག་པ་ཆེན་པོའི་དགེ་བའི་བཤེས་གཉེན་དང་འཕྲད། འོ་ཟུག་གི་མཐུན་རྐྱེན་མང་པོ་ཚང་སྟེ་ཡོད་ལ་མ་ཟད་སྐྱེ་བ་ཕྱི་མ་ན་ཡང་འདི་ཟུག་ཡོང་ཅེས་སི་ཨེ་ནི་ང་དང་ཐབས་ལ་བརྩོན་ན་ཆ་ཚང་བཅོ་ཅེས་སི་གོ་སྐབས་པོ་ཁེ་ཏེ་ན་ཆ་ཚང་ཅིག་ཡོད་པ་སང་ན་འོ་ད་ཅི་སོང་། ཨེ་ནི་ག་ཁེ་ཏེ་ན་ག་ཁྱད་ཆོས་བཞི་པའོ། ཨེ་ནི་སྔོན་བསོད་ནམས་བསགས་པའམ་བསོད་ནམས་བགྱིས་པའི་དབང་གིས་ཨེ་ནི་ང་དང་དག་ས་རྒྱུད་སྨིན་པ། ཧ་ལེ་འོ་སོང་པ་སང་ན་ད་འོ་དེ་ཀ་ན་ཁེ་ཏེ་ན་ཅི་ནོ་འཁོར་ལོ་བཞི་ཟེར་མཁན་པོ་ནོག་ཧ་ལེ་ཐེག་མཆོག་འཁོར་ལོ་བཞི་ང་དང་དུས་རྒྱུན་ན་ཨེ་ནི་བླ་མ་མཆོད་པའི་ནང་ཐེག་མཆོག་འཁོར་ལོ་བཞི་དང་མི་འབྲལ་ཞིང་ཟེར་ང་དང་དེ་ནི་སྨོན་ལམ་བཏབ་འདུག་ཧ་ལེ། འོ་ཐེག་མཆོག་འཁོར་ལོ་བཞི་དང་ནམ་ཡང་མ་བྲལ་བར་ཤོག་ཟེར་མཁན་པོ་ཅིག་དག་ས་ང་དང་ཐོབ་སྟེ་ཡོད་མཁན་ནི་ཨེ་ནི་ཐེག་པ་ཆེན་པོའི་ལམ་ཐར་པ་དང་ཐམས་ཅད་མཁྱེན་པའི་ལམ་ཨེ་ནི་སྒྲུབ་པའི་གོ་སྐབས་ཡང་ན་ཐར་པ་དང་ཐམས་ཅད་མཁྱེན་པ་ཨེ་ནི་ལམ་ལ་ཆ་ཅེས་སི་ཨེ་ནི་གོ་སྐབས་ཆ་ཚང་ཡོད་མཁན་པའི་གནས་སྐབས་པོའམ་འོ་ཟུག་གི་དུས་པོ་ཁེ་ཏེ་ན་ནམ་ཡང་མ་བྲལ་བར་ཤོག་སྐྱེ་བ་ནས་སྐྱེ་བ་འོ་དེ་དང་ལྡན་པར་ཤོག་ཐེག་མཆོག་འཁོར་ལོ་བཞི་དང་ལྡན་ན་ང་དང་ཅི་བྱེད་ཀྱག་ཟེར་ན་བདེན་པའི་ཨེ་ནི་ཐར་པ་དང་ཐམས་ཅད་མཁྱེན་པའི་ལམ་ཆ་ཅེས་ལ་ཨེ་ནི་སྐྱེ་བ་རེ་རེ་ན་རེ་རེ་ཉེ་རུ་ན་ཉེ་རུ་ཐག་ཉེ་རུ་ན་ཉེ་རུ་འོ་ཟུག་གི་བྱེད་ཀྱག་ད་དེའང་ཧ་ལེ་ཐེག་མཆོག་འཁོར་ལོ་བཞི་དང་མི་འབྲལ་ཞིང་ཟེར་མཁན་པོ་ཁེ་ཏེ་ན་ཅི་བ་གསུངས་ཏེ་ནོག་ག་ཟུག་གི་གསུངས་ཏེ་ནོག་ཟེར་ན་དེའོ་ང་དང་འཁོར་ལོ་ཟེར་མཁན་པོ་ཅིག་ཤིང་རྟའི་འཁོར་ལོ་ཟེར་ཅེས་མེད་ན་ང་དང་འཁོར་ལོ་ཟེར་མཁན་པོ་ཅིག་ང་དང་ཚང་མས་ཧ་གོ་ནོག་པ། འོ་དཔེར་ན་རྟ་ག་རི་འཁོར་ལོ་ཡང་མེན་ན་ཤིང་རྟ་ཨེ་ནི་འཁོར་ལོ་བཞི་ཡོད་མཁན་ནི་ཨ་ཟུག་ཞིག་རྟ་ག་རི་ཞིག་ཡོད་ན་ཨེ་ནི་འཁོར་ལོ་བཞི་ཡོད་མཁན་ནི་ང་དང་དང་དེ་རིང་ཟེར་ན་མོ་ཊོར་ག་རི་ཞིག་ག་དཔེ་བོར་ན། ཧ་ལེ། འོ་འཁོར་ལོ་ཨེ་ནི་ག་ཁེ་ཏེ་ན་འཁོར་ལོ་བཞི་ཀ་ཚང་སྟེ་ཡོད་ན་ཨེ་ནི་འོ་དེ་རྟ་ག་རི་ཁེ་ཏེ་ན་ག་རུ་ཆེན་བསམ་ན་ཡང་འོ་དེ་ན་བཞུགས་མཁན་ནི་མི་འོ་དེ་ན་རྟ་ག་རི་སྲུལ་མཁན་ནི་མི་ཀུན་ཁེ་ཏེ་ན་ས་ཀྱད་གང་བོ་ཞིག་ག་ཆེན་བསམ་ན་ཁོ་རང་གི་གནས་པའི་ཀ་ཅབ་སླེབས་ཉན་ན་ནོག་ལེ། དཔེར་ན་ང་དང་དང་དེ་རིང་ག་རི་ཞིག་ཡིན་ན་ཡང་ག་འཁོར་ལོ་བཞི་ཀ་བདེ་མོ་བཅོས་ཏེ་དེ་ནས་ག་པམ་ཅར་ཅི་དང་ཅང་མ་ཤོར་ར་ཚང་ཀ་ཚང་སྟེ་ཡོད་ན་འོ་ང་དང་ལེ་ཡ་ཆེན་བསམ་ན་ལེ་ཡ་སླེབས་ཡོད་ཀྱག་ཟངས་དཀར་ལ་ཆེན་བསམ་ན་ཟངས་དཀར་ལ་སླེབས་ཉན་ཡོད་ཀྱག་ནུབ་ར་ཆེན་བསམ་ན་ནུབ་ར་སླེབས་ཡོད་ཀྱག་སོང་པ་སང་ན་དེ་ག་རི་ག་ང་དང་འདོད་པའི་གནས་པའི་ཀ་སླེབས་པ་ལ་འོ་དེ་ནས་འཁོར་ལོ་བཞི་ཨེ་ནི་ཆ་སྙོམས་ཅིག་དང་འཁོར་ལོ་བཞི་ཅི་བཞི་ཀ་ཚང་སྟེ་དེའང་དེ་ནས་བདེ་མོ་མཉམ་པོ་ཅིག་ཡོད་ན་འོ་དེ་ནས་གནས་པའི་ཀ་སླེབས་ཅེས་སི་ཡང་རྒྱུ་རྐྱེན་ཅིག་ཚང་སྟེ་ཡིན་པ་སང་ན་འོ་ང་དང་ད་ཐར་པ་དང་ཐམས་ཅད་མཁྱེན་པའི་ལམ་ལ་ཆ་ལ་འོ་དེ་ནས་མཐུན་པར་གྱུར་ནས་ཡུལ་ན་གནས་མཁན་ཅིག་དགེ་བའི་བཤེས་གཉེན་ནི་མཚན་ཉིད་དང་ལྡན་པ་ཕྲད་དེ་ཨེ་ནི་དེ་ཀ་ན་ཨེ་ནི་རང་གི་ས་ལེ་དེ་ནས་ག་དགེ་བ་དང་བསམ་པའང་དགེ་བ་སྦྱོར་བ་ཡང་དགེ་བ་ལ་སྐུལ་ན་སྐུལ་ཉན་ཅེས་ཤིག་སྐུལ་ཅེས་སི་བསམ་བློའང་ཡོད་མཁན་ཅིག་འོ་དེར་མ་ཟད་ཨེ་ནི་ག་སྔར་བསགས་བསོད་ནམས་བསགས་པའི་དབང་གིས་དལ་བ་བརྒྱད་དང་འབྱོར་བ་བཅུ་ཚང་བའི་ལུས་རྟེན་ཁྱད་པར་ཅན་ཅིག་ཡང་ཐོབ་མཁན་ཅིག་སྐྱེ་བ་སྟིང་མ་ནང་དེ་ཡོང་ཅེས་སི་དོན་བཅོ་ན་བཅོ་ཉན་ཅེས་སི་གོ་སྐབས་ཅིག་ཆ་ཚང་ཅིག་ཡོད་པ་སང་ན་འོ་ད་དག་ས་དེ་ཀ་ཁེ་ཏེ་ན་ཅི་ཞུས་ཏེ་ནོག་ཟེར་ན་འོ་ད་ཐེག་མཆོག་འཁོར་ལོ་བཞི། ད་དེའང་ཨེ་ནི་འཁོར་ལོའི་དཔེ་ཡ་སྦྱར་ཅེས་པོ་འོ་དོ་ནོག་ག་ཁེ་ཏེ་ན་ཤིང་རྟ་ཨེ་ནི་རང་རང་ཤིང་རྟ་ག་ཟུག་ཞིག་ཡིན་ན་ཡང་བགྲོད་པར་བྱ་བའི་གནས་སུ་ཨེ་ནི་ང་དང་ལས་སླ་པོ་བྱས་ན་བདེ་བླག་ཏུ་ཨེ་ནི་ཕྱིན་པར་ནུས་པ་ལ་དེ་འཁོར་ལོ་བཞི་པོ་ཁེ་ཏེ་ན་ཨེ་ནི་ཚང་ན་བདེན་པ་ཨེ་ནི་ག་བདག་པོ་གི་འདོད་པའི་གནས་སུ་ཨེ་ནི་སླེབས་པ་ནང་བཞིན་ཅིག་ཨེ་ནི་ང་དང་ཚང་མ་ལ་ཡང་ཨེ་ནི་དག་སའི་ཁྱད་ཆོས་བཞི་པོ་ཚང་སྟེ་ཡོད་ན། ཨ་ལེ། ཁྱད་ཆོས་བཞི་པོ་འདི་ལྡན་ཏེ་ཡོད་ན་ཐར་པའི་ལམ་ཡང་མིན་ན་ཐར་པའི་གོ་འཕང་བདེ་བླག་ཏུ་ཨེ་ནི་ཐོབ་པའི་ནུས་པ་ཆ་ཚང་ཡོད་གསུངས་ཏེ་ནོག་ཡོད་གསུངས་པ་སང་ན་ད་ང་དང་འོ་འདི་ཟུག་ཨེ་ནི་ཁྱད་ཆོས་ཨེ་ནི་ཐེག་མཆོག་འཁོར་ལོ་བཞི་དང་ལྡན་པའི་གནས་སྐབས་པོ་ཁེ་ཏེ་ན་གོད་ལ་ཆ་མ་བཅུག་འཕྲོ་བརླག་ག་མ་བཏང་། འོ་རང་ཐེག་མཆོག་འཁོར་ལོ་བཞི་ལྡན་ཏེ་ཡོད་མཁན་པོ་ཧ་གོ་སྟེ་རང་འཁོར་ལོ་བཞི་ཁྱད་ཆོས་འོ་ཟུག་གི་ཁྱད་ཆོས་བཞི་ཚང་སྟེ་ཡོད་མཁན་པོ་ཧ་གོ་བཅུག་སྟེ་ཨེ་ནི་འོ་དེ་དུས་གོད་ལ་མ་སལ་ཟེར་ཏེ་ནོག་འོ་དེ་ནི་ཆོན་ལ་མ་ཕུད་ཟེར་ཏེ་ནོག་མི་ཚེ་དོན་མེད་ལ་མ་ཕུད། འདི་མི་ཚེ་ནི་དག་ས་ང་དང་དལ་བ་བརྒྱད་དང་འབྱོར་བ་བཅུ་ཚང་བའི་དག་ས་ང་དང་ལུས་རྟེན་ཁྱད་པར་ཅན་འདི་ཀ་ནས་འོ་ད་བདེན་པའི་ཁྱད་ཆོས་མ་མང་པོ་ཞིག་དང་ཡོན་ཏན་མ་མང་པོ་ཞིག་ཚང་སྟེ་འདུག་འདི་ཡོན་ཏན་དང་ཁྱད་ཆོས་ཡོད་མཁན་ནི་ལུས་རྟེན་ཁྱད་པར་ཅན་འདི་འོ་ད་དོན་མེད་ཆུད་ཟོས་ལ་མ་བཏང་བ་དོན་ལྡན་སྙིང་པོ་ལེན་པ་ཞིག་ ཅོ་ན་ནི་བདེན་པ་རང་དང་གཞན་དང་འདི་དང་ཕྱི་མ་ཡོངས་སུ་རྫོགས་པ་ཚང་མ་ལ་བདེན་པ་ཕན་པ་འབའ་ཞིག་མ་གཏོགས་གནོད་པ་ཅུང་ཟད་ཙམ་ཞིག་གང་ཉུང་ངུ་ཞིག་གང་མེད་ཀྱག། སོང་པ་སང་ན་བདེན་པ་རྒྱལ་པོ་བདེ་སྤྱོད་བཟང་པོ་ཉེ་རང་གཙོས་པའི་ངའི་རྗེས་སུ་འབྲང་བ་ཚང་མ་རྣམ་དཔྱོད་དང་ལྡན་པ། འོ་ད་བདེན་པ་ཚེ་འདི་ཕྱི་ཚང་མ་རང་གཞན་ཀུན་ལ་ཕན་བདེ་སྒྲུབ་བྱ་ཞིག་བསམ་བློ་ཡོད་ན་ནི་འོ་ད་བདེན་པའི་ཉེ་རང་དེ་ཚང་མ་མགོ་ཚོས་ཏེ་ཉེ་རང་དེ་ཚང་མ་ཤེས་ཏེ་ཡོད་མཁན་པོ་ངས་ཉེ་རང་རབ་སྤྲོ་ཞུས་ཏེ་གསུངས་ཏེ་ནོག། ད་སུས། འོ་དེ་ནས་དཔལ་མགོན་འཕགས་པ་ཀླུ་སྒྲུབ་ཀྱིས། འོ་ད་སོང་པ་སང་ན་མདང་ན་ཞུ་མཁན་ནང་ཙོགས་ལ་ད་ང་ཏང་ཚང་མ་ལ་རྒྱལ་པོ་བདེ་སྤྱོད་བཟང་པོ་ཅིག་ང་ཏང་ཚང་མ་དེ་ཡག་ན་སྔ་ལ་ཞུས་པིན། འོ་གཞན་ཅིག་ག་གསུངས་འདུག་རྩ་བ་ཉིད་ན་མ་བསམ་མ། འོ་དེ་ཡང་ཅིག་ག་གསུངས་ཏེ་ནོག་བསམ་སྟེ་བསམ་བློ་ཡོད་ན་ང་ཏང་ཆོས་ཉན་སྟངས་པོ་མ་ཤེས་ས་ནོག། འོ་ད་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་བདེན་པ་ང་རང་རང་ལ་གསུངས་ཏོག་ཧ་ལ་བསམ་བྱ་ཞིག་ཡོང་དགོས་ས་ནོག། འོ་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་འདི་ན་གསུང་མཁན་ཚང་མ་ད་བདེན་པ་ངའི་སྐྱོན་ངས་ང་རང་དག་ས་བཅོས་ཏེ་ཡོད་མཁན་ནི་དེ་ངེས་པ་ན་བསམ་བློ་ལོག་པ་ན་དེ་ཚང་མ་ཁྱེད་དེ་ན་ཁོང་ཁྱེད་ན་མེད་ད་ཧེ། ཁོང་མ་ན་ཨི་ཙམ་གསལ་པོ་བྱས་ན་གསུངས་ཏོག་པ་ངའང་དེ་ཟུག་ཞིག་ཡོང་ནག་པ་བསམ་སྟེ་ཡོད་ན་འོ་དོ་ཆོས་ཉན་སྟངས་ཤེས་ཏེ་ནོག། ཆོས་ཉན་སྟངས་འགྲིག་སྟེ་ཡོད་དེ་ནོག། འོ་ད་ང་ཏང་མང་པོ་ཞིག་གིས་དེའོ་བསམ་མ་མེད་ནོག་པ། འོ་དེ་ཟུག་ཞིག་གསུངས་ཏེ་ཡོད་ན་འོ་ད་ང་ཞེ་ཁྱིམ་མཚེས་སི་མི་ཀུན་འོ་ཟུག་ཞིག་ཡོད། དེ་ཀུན་ལ་བདེན་པ་དེ་ཀུན་དགོས་ཤ་རག། འོ་ང་ཞེ་དེ་ནི་ནང་ཕ་མིང་བུ་སྲིང་ཀུན་ལ་དེ་ཟུག་ཞིག་ཁོང་བསམ་བློ་ཡོད་ཟུག་ཞིག་ཁོང་ལ་དེ་ཀུན་དགོས་ཤ་རག། ང་རང་རང་ད་དེ་ན་ང་ཅང་མི་ནག། ང་ད་རུང་འགྲིག་ཡོད། ང་རང་དེ་ནས་ཅི་ཟེར་ད་ལས་དང་བྱ་བ་བཟང་པོ་རྐྱང་བཅོས་མ་གཏོགས་བསམ་བློ་ངན་པའང་བཏང་མེད། འོ་སྦྱོར་བ་ཕྱིན་ཅི་ལོག་ཨང་བཅོ་བ་མེད། འོ་ང་ཁྱེད་དེ་ན་ང་རང་ང་ཏང་ང་ཟེར་མཁན་པོ་དབང་ཆེན་མོ་སོང་པ་སང་ན་ང་རང་རང་དེ་ནས་སྣང་བ་བཏགས་ཏེ་ཡོད་པ་སང་ན་ཧ་ལེ་རང་སྐྱོན་མ་མཐོང་གཞན་ནི་སྐྱོན་མཐོང་ཆ་ལ་ང་ཏང་མ་ལྷ་མོ་འདུག་ཧ་ལེ། རང་སྐྱོན་མཐོང་ཆ་ལ་མ་དཀགས་པོ་འདུག་ཧ་ལེ། སོང་པ་སང་ན་འོ་དེ་ཚང་མ་ད་བདེན་པ་ང་ཏང་ཆོས་པོ་ཁྱེད་དེ་ན་ང་ཏང་ཏུར་རྒྱུན་ན་མེ་ལོང་ཨིན་ཞུ་ནོག། ཧ་ལེ་མེ་ལོང་ཨིན་ན་ང་ཏང་ལྟ་ཨན་པོ་ཅིག་རང་ང་ཏང་རང་ཞལ་གདོང་པའི་ཀ་གདོང་པའི་ཀ་ཅི་ནག་པོ་ཙ་ག་ཙི་གེ་ལ་སོགས་པ་བུ་རུ་དང་ཅིག་གི་ཅི་བིངས་ཏེ་ཡོད་ན་ཁྲ་ས་ལེ་མཐོང་མཁན་ནང་བཞིན། མདོར་ན་རང་སྐྱོན་གདོང་པའི་ཀ་སྐྱོན་ག་ཟུག་ཞིག་ཡོད་ན་འོ་དེ་ཁྲ་ས་ལེ་མཐོང་མཁན་ནང་བཞིན་ཅིག་ཆོས་སི་ནང་ཡང་ང་ཏང་གི་སྤྱོད་པ་དང་བྱ་བ་ངན་པ་དང་ལས་ངན་པ་ག་ཟུག་ཞིག་བསགས་ན་འོ་དེ་ཁྲ་ས་ལེ་མཐོང་མཁན་ཅིག་ཡོན་ཏན་གོང་དུ་འཕེལ་ཅེས་ལ་འོ་ནི་དེ་ན་ཆོས་སི་ནང་ལམ་སྟོན་ཡང་དག་པ་མཛད་མཁན་ཅིག་ཡོང་ཡིན་པ་སང་ན་འོ་དོ་ང་ཏང་ཆོས་ཟེར་མཁན་པོ་ཁྱེད་ན་སངས་རྒྱས་སི་ཆོས་གསུང་ཅེས་སི་དགོས་པ་ཡང་དེ་ནོག། དེ་ན་ཡང་དེ་ན་ཙོགས་ལ་སངས་རྒྱས་སི་དེ་ནི་ང་ཏང་བདེན་པ་ཆོས་སྐོར་རིམ་པ་གསུམ་ལ་སོགས་པ་ཆོས་སྐོར་མ་མང་པོ་ཞིག་སྐོར་ར་མཛད་དེ་ཡོད་དེ་ན་དེ་ཆོས་སྐོར་ཚང་མ་ཁྱེད་དེ་ན་བདེན་པ་ང་ཏང་དག་ས་སློབ་སྦྱོང་བཅོས་ན་ནི་སངས་རྒྱས་སི་ཆོས་སྐོར་སྐོར་ན་སྐོར་རིན་ཆོག་སྟེ་དེ་ནོག། ཨིན་ན་ཟེར་སྤྱི་ཡོངས་སྤྱིའི་ཆ་ན་ནང་པ་སངས་རྒྱས་པའི་ཆོས་དང་དེ་རིང་གི་དུས་ཚོད་ལ་གར་ས་གར་ལ་དར་རིན་ཅིག་རྒྱས་རིན་ཅིག་དང་ཨིན་ནོག། ཨིན་ན་ཡང་ང་ཏང་རང་ང་རང་ངི་སྐལ་བ་བོ་རང་ང་ནན་མ་ཡན་ན་རང་སྐལ་བ་ཆད་དེ་ལུས་མཁན་ཅིག་མི་ཞིག་གྱུར་པ་སང་ན་ང་ཏང་རང་ང་དེ་ཙམ་ཞིག་ཁེ་མ་ཐོབ་ཀྱག། དཔེར་ན་ག་ཡུལ་ཅིག་གི་ནང་ང་ཏང་ཟེར་ནོག་པ་ང་ཏང་ནི་ཆོས་ལྡན་གྱི་ཞིང་ཁམས་ཨིན་ནོག་པ། ག་སློབ་གྲྭ་ཞིག་གི་ནང་སློབ་སྦྱོང་མ་དྲག་པོ་ལྷབ་ཡོད་ན་དེ་སློབ་གྲྭའི་ནང་སྤྱི་ཡོངས་ཀྱི་ཆ་ན་དེ་སློབ་གྲྭའི་ནང་སློབ་ཆ་མཁན་ནི་སློབ་ཕྲུག་ཚང་མ་ལ་སློབ་སྦྱོང་རྒྱལ་ལ་ཐོབ་ཡོད་ཀྱག། ཨིན་ན་ཡང་སློབ་ཕྲུག་སུ་ཞིག་རང་ངི་དོ་སྣང་མ་བཅོ་བ་སྤྱི་ཡོངས་ཀྱི་ཆ་ན་སློབ་གྲྭའི་ནང་མཐུན་རྐྱེན་ནང་ཡག་རྒྱལ་ལ་ཡོད་ཀྱག། སློབ་སྦྱོང་ཚིར་ཁ་ཡང་རྒྱལ་ལ་ཡོད་ཀྱག། དགེ་རྒན་ལས་ཁུངས་ཚང་མ་སང་སློབ་སྦྱོང་རྒྱལ་ལ་བསླབ་ཡོད་ཀྱག། ཨིན་ན་ཕྲུ་གུ་སུ་དང་སུ་ཞིག་གིས་རང་ང་དོ་སྣང་མེད་པ་རང་ང་སློབ་སྦྱོང་ང་དེ་ནི་སྙིང་རུས་མེད་པ་རང་ང་སློབ་སྦྱོང་བཅོ་ཅེས་སི་འདོད་པ་མེད་པ་སློབ་གྲྭ་དེ་ནང་བཞུགས་ཏེ་ཡོད་ན་ཐོ་རས་ཁོ་ཐོན་ཏེ་ཡོང་ཙ་ན་སློབ་སྦྱོང་རྒྱལ་ལ་ཐོབ་སྟེ་ཡོད་ཀྱག་ག་ཟེར་ན་མེད་ཀྱག། ཅི་ཡ་ཟེར་ན་དེ་ཕྲུ་གུ་ཁྱེད་དེ་ན་རང་སྐལ་བ་ནན་མ་ཡན་ཀྱག། དེ་ཕྲུ་གུ་ཁྱེད་དེ་ན་ང་ཏང་སྐལ་ཆད་དེ་ནོག། སྐལ་བ་ཆད་མཁན་ནི་ཕྲུ་གུ་ནོག། སོང་པ་སང་ན་དེ་ན་ན་ཙོགས་ལ་སྤྱིར་ངེད་ཁྱེར་ཏེ་ན་ང་ཏང་ལ་དྭགས་ཀུན་ནི་ནང་ཁྱེར་ཏེ་ན་ནང་པ་སངས་རྒྱས་པའི་ཆོས་ལ་བརྟེན་མཁན་ནི་མི་མང་ཐག་ཆོད་འདུག། ཆོས་བཅོ་མཁན་ནི་མི་ཡང་མང་ཐག་ཆོད་འདུག། འོ་ཆོས་དེ་ནས་གསུང་མཁན་ནང་མང་ཐག་ཆོད་འདུག། ཆོས་ཉམས་ལེན་བཅོ་མཁན་ནང་མང་ཐག་ཆོད་འདུག། ཨིན་ནའང་ང་ཏང་མི་རེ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 ས་རང་ངི་ཆོས་པོ་རང་ངི་སྒྲུབ་མ་ཉན་ན་རང་ཅི་སོང་སྟེ་ནོག། སྐལ་བ་ཆད་དེ་ནོག། སོང་པ་སང་ན་ད་རང་ང་ཏང་བདག་ཉིད་བདག་གི་མགོན་ཡིན་གྱི་གཞན་ནི་སུ་ཞིག་མགོན་དུ་འགྱུར་ཟེར་ཏེ་བཅོམ་ལྡན་འདས་ཀྱིས་གོ་མ་ན་གསུངས་ཏེ་འདུག་ག་ལེ། འོ་རང་ཁྱོང་མཁན་པོ་རང་ཡིན་ནོག་མ་གཏོགས་གཞན་གྱིས་ཁྱོང་ཉན་ན་མེད་ནོག། རང་ཐར་པའི་ལམ་མ་ཁེ་ཆ་ཉིན་ཡོད་ན་རང་ཡིས་ཅོ་དགོས་ཏེ་ནོག་མ་གཏོགས་གཞན་ཅིག་གིས་ཅོས་ཏེ་ང་ཏང་དེ་ཙམ་ཅིག་ཕན་པ་མ་ན་རྒྱ་ཆེན་པོ་100% སྒྲུབ་ཉན་ན་མ་ནོག་གསུངས་ཏེ་འདུག་ག་ལེ། འོ་ད་ང་ཏང་མང་པོ་ཞིག་ང་རང་མ་ན་ཅོ་མི་དགོས་ཤེས། འོ་གཞན་ལ་སྐུལ་ཏེ་པེ་ནེ་བཏང་སྟེ་རྒྱུ་ནོར་བསྐོར་ཏེ་ཅོ་ཟེར་པོ་ཅིག་བདེན་པའི་ཆོས་རྣམ་པར་དག་པ་ཁེ་ཏེ་ན་ཡིན་ན་སུའི་ང་ཏང་དགེ་འདུན་ལ་ཨེ་ནི་ཚོགས་བསོད་ནམས་དགེ་མང་ཇ་ཕུལ་བ་སོང་ན་ཚོགས་བསོད་ནམས་ཡོད་ཀྱག། ཕྱག་མཆོད་མེ་ཕུལ་ན་ཚོགས་བསོད་ནམས་ཡོད་ཀྱག། ཡིན་ན་ཡང་རང་གི་སེམས་རྒྱུད་པོ་འདུལ་ཏེ་རང་གི་བསམ་བློ་བཟང་པོ་ཞིག་བཅོས་ཏེ་རང་གི་ལུས་ངག་ཡིད་གསུམ་གྱི་བྱ་བ་ན་སྤྱོད་པ་ལ་འགྱུར་བ་ཞིག་མ་ཡོང་ན་ཨེ་ནི་ད་མི་ཚེ་སྒོམ་དོ་ཨེ་ནི་ག་དགེ་འདུན་ལ་མང་ཇ་ཕུལ་ལིན་འདུག་ན་ཡང་ཨེ་ནི་ག་རང་སེམས་རྒྱུད་པོ་མ་འདུལ་ན་ཕན་ན་མ་ནོག་ལེ། འོ་སོང་པ་སང་ན་ང་ཏང་ད་དེ་ཀ་ན་བདེན་པ་ཨེ་ནི་ཆོས་རྣམ་པར་དག་པ་སྒྲུབ་ཅེས་པོ་ཤེས་ཏེ་སྒྲུབ་དགོས་ཤེས་པོ་མ་ཁག་ཅན་ནི་ནོག། ད་དེ་རིང་འདི་ན་ཡང་དེ་ཀ་ན་ཨེ་ནི་ག་ཐེག་མཆོག་འཁོར་ལོ་བཞི་ཟེར་ནས་འཁོར་ལོ་བཞི་དང་ཨེ་ནི་ནམ་ཡང་མ་བྲལ་བ་དག་ས་ང་ཏང་འཁོར་ལོ་བཞི་ལྡན་ཏེ་ཡོད་མཁན་པོ་ཧ་གོ་སྟེ་འོ་དོ་དོན་མེད་ཆུད་ཟོས་ལ་མ་བཏང་བ་དོན་དང་སྙིང་པོ་ལེན་པ་ཞིག་ཅོ་དགོས་ཤེས་པོ་ཁེ་ཏེ་ན་ཁག་ཅན་ནི་ནོག་གསུངས་ཏེ། ད་ང་ཏང་ཚང་མ་ལ་ཨེ་ནི་དཔལ་མགོན་འཕགས་པ་ཀླུ་སྒྲུབ་ཀྱི་ཐུགས་བརྩེ་བས་ཀུན་ནས་བསླངས་ཏེ་འོ་དེ་ནས་བཅོམ་ལྡན་འདས་ཀྱི་བཀའ་འགྱུར་དང་བསྟན་འགྱུར་གྱི་སྙིང་པོ་ཚང་མ་དྲིལ་ཏེ་ཟ་ཆོག་ཆོག་འཐུང་ཆོག་ཆོག་འོ་ད་ལེན་ཆོག་ཆོག་ཅོས་ཏེ་ཨི་ཀ་ན་གསུངས་ཏེ་འདུག་ག་ལེ། ད་དེ་ལ་ང་ཏང་སློབ་སྦྱོང་མ་ཅོས་ན་བདེན་པ་ཕངས་པ་ཡིན་ནོག། འོ་ད་དེ་ང་ཏང་ཤེས་ཏེ་ལག་ལེན་ནི་ན་མ་ཁྱོང་ན་ཕངས་པ་ཡིན་ནོག། འོ་ད་ཚེ་འདི་ཀ་ཨི་ཙམ་དུས་ཚོད་དང་གོ་སྐབས་བཟང་པོ་ཡོད་དེ་ཅིག་ད་རུང་ཨེ་ནི་ཆོས་ཅོ་ཅེས་སི་དུས་ཚོད་ཐོབ་པ་མི་ནུག་ཡོང་ང་མི་ནུག་ཟེར་ཅིག་ཨེ་ནི་དུས་ཚོད་ཐམས་ཅད་ཨེ་ནི་ཆོན་ལ་ཕུད་བཏང་ན་ཨེ་ནི་བདེན་པ་ང་ཏང་ད་དེ་ནི་ག་ཁེ་ཏེ་ན་དེ་ནི་བདེན་པ་གྱོང་ཆེན་མོ་ཞིག་ཨེ་ནི་ང་ཏང་ཐོབ་མཁན་པོ་ཁེ་ཏེ་ན་ང་ཏང་གྱོང་ཆེན་པོ་ཞིག་ཡོང་མཁན་པོ་ང་ཏང་ཤེས་དགོས་ཤེས་པོ་ཁེ་ཏེ་ན་ཚང་མ་ཁག་ཅན་ཡིན་ཅེས་འདུག་ག་ལེ། སོང་པ་སང་ན་དེ་རིང་འདི་ཀ་ཚང་པོ་རེད། ཨེ་ནི་ཚང་མ་ལ་ཐུགས་རྗེ་ཆེ། ཇུ་ལེ།